ຮ້ານ Bookaholic Bookstore ຂອງເຮົາຈະມາແນະນຳປຶ້ມຫົວໃໝ່ທີ່ວ່າຮ້ານເຮົານຳເອົາມາຂາຍເນາະ, ເປັນປຶ້ມສອນການເວົ້າພາສາອັງກິດ ຊື່ວ່າ ປ່ຽນຄຸນເປັນຄົນໃໝ່ ພູດອັງກິດໄດ້ເປເວີ. ປຶ້ມຫົວນີ້ແມ່ນຂຽນໂດຍອາຈານ Adam Bradshaw ລາວເປັນຄົນສະຫະລັດອາເມລິກາເນາະ, ເປັນເຈົ້າຂອງພາສາເລີຍ. ເຊິ່ງທາງຮ້ານເຮົາແນ່ໃຈວ່າ ຖ້າວ່າຜູ້ໃດໄດ້ອ່ານປຶ້ມຫົວນີ້ແລ້ວ ຈະສາມາດເວົ້າພາສາອັງກິດໄດ້ຖືກຕ້ອງຕາມສຳນຽງຂອງຄົນອາເມລິກາເນາະ. ແລະ ເນື້ອຫາຂອງປຶ້ມຫົວນີ້ເນາະ ຫຼັກໆຈະເວົ້າເຖິງສາມເລື່ອງ ກໍຄືຈະສອນວິທີການອອກສຽງພາສາອັງກິດແບບງ່າຍໆ ສະໄຕຂອງອາຈານອາດຳເອງເນາະ, ແລະກະໂຕທີສອງມາແມ່ນຈະສອນການເວົ້າພາສາອັງກິດແບບເຈົ້າຂອງພາສາ ດ້ວຍສຳນວນ ສະແລງ ຫຼືວ່າຄຳສັບຮິດທີ່ວ່າຄົນອາເມລິກາມັກໃຊ້ໃນຊີວິດປະຈຳວັນ. ແລະ ອັນທີສາມມາແມ່ນຈະຕອບຂໍ້ສົງໄສພາສາອັງກິດວ່າຄົນໄທຢາກຮູ້ຫຼາຍທີ່ສຸດ. ນອກຈາກນັ້ນ ປຶ້ມຫົວນີ້ຍັງມີຈຸດພິເສດອີກອັນໜຶ່ງທີ່ວ່າທຸກຄົນຕ້ອງຮ້ອງອອກມາວ່າວ້າວເລີຍ. ປຶ້ມຫົວນີ້ມັນຈະມີ QR code ຂຶ້ນມາ, ມີ QR code ຢູ່ໃນໜ້າປົກຂອງມັນເນາະ. QR code ໂຕນີ້ເຮົາສາມາດໃຊ້ຕົວອ່ານທີ່ວ່າຢູ່ໃນ LINE ບໍ ໃນແອັບພລິເຄຊັນຕ່າງໆ ສາມາດອ່ານ ແລ້ວກະໂຫຼດເອົາແອັບພລິເຄຊັນຈາກປຶ້ມຫົວນີ້ເນາະ ມາໃຊ້ໄດ້. ເຊິ່ງວ່າແອັບພລິເຄຊັນໂຕນີ້ມີຈຸດພິເສດຄື ຈະສາມາດປ່ຽນປຶ້ມຫົວນີ້ໃຫ້ເປັນວິດີໂອແນະນຳປຶ້ມຫົວນີ້ໄດ້ເນາະ. ມັນເປັນແນວໃດນັ້ນ ມາເບິ່ງກັນ. ແອັບມັນຈະແມ່ນແອັບໂຕນີ້ເນາະ, ເຮົາໂຫຼດມາໄວ້ແລ້ວໂຕນີ້. ຫຼັງຈາກເຮົາສະແກນ QR code ມາ ເຮົາກໍກົດເຂົ້າໄປເລີຍ. What's up everyone? ຜົມອາຈານ ໂອ້ຍ Adam Bradshaw ໜັງສືເຫຼັ້ມນີ້ຈະທຳໃຫ້ພາສາອັງກິດຂອງຄຸນເປະເວີແນ່ນອນນະຄັບ ເພາະວ່າມັນມີລະບົບຄຳອ່ານທີ່ຜົມປະດິດຂຶ້ນມາເອງນະຄັບ ເປັນລະບົບຄຳອ່ານທີ່ຈະທຳໃຫ້ຄຸນພູດພາສາອັງກິດໃຫ້ເໝືອນເຈົ້າພາສາໄດ້ມາກຍິ່ງ. ນອກຈາກທາງໜ້າປຶ້ມຈະມີວິດີໂອແນະນຳແລ້ວເນາະ, ທາງຫຼັງກໍມີຄືກັນອີກ. ໄປຕັດ ເຄີຍໄໝ ໄດ້ຍິນຝຣັ່ງພູດຄຸຍເປັນພາສາອັງກິດດ້ວຍຄຳແປກໆ ແຕ່ໄມ່ຮູ້ວ່າມັນແປວ່າອະໄລກັນແນ່ ໄປຫາໃນພຈນານຸກົມໄມ່ເຈີສັກທີ ຫຼືຢາກຈະແປພາສາໄທເປັນອັງກິດ ແລ້ວໄມ່ຮູ້ວ່າຈະຖາມໃຜດີ Wacko ແປວ່າອະໄລອະ ສົມນ້ຳໜ້າ ກຣຽນ ແອບແບວ ພາສາອັງກິດວ່າຍັງໄງອະ Say, speak, talk, tell ໃຊ້ແບບນີ້ນະ R L ອອກສຽງຍັງໄງເຖິງຈະເປະເວີເໝືອນຝຣັ່ງ ແລະນັ້ນກໍແມ່ນຈຸດພິເສດຂອງປຶ້ມຫົວນີ້ເນາະ. ນອກຈາກນັ້ນ ຢູ່ພາຍໃນປຶ້ມເອງກໍໄດ້ມີການແຖມແອັບ ທີ່ສາມາດຊ່ອຍໃຫ້ເຮົາອອກສຽງຄຳສັບພາສາອັງກິດ ແລະກະພະຍັນຊະນະພາສາອັງກິດໄດ້ຢ່າງຖືກຕ້ອງຕາມສຳນຽງອາເມລິກາເນາະ. ກໍຄືເກົ່າເນາະ, ມັນຈະເປັນ QR code ສາມາດໃຊ້ໄດ້ທັງສອງລະບົບປະຕິບັດການເລີຍ, ທັງ iOS ແລະກະ Android. ແອັບທີ່ຕິດຕັ້ງມາຈະແມ່ນແອັບໂຕນີ້ ເປັນໄອຄອນແບບດຽວກັນເລີຍເນາະ, ແຕ່ວ່າແອັບໂຕນີ້ມັນຈະເປັນ AR ຈະມີຄຳວ່າ AR ຢູ່ທາງເທິງ ທາງມຸມຈໍ. ເຮົາກໍເປີດແອັບຂຶ້ນມາປຶບ ແອັບໂຕນີ້ຈະໃຊ້ຄູ່ໄປກັບປຶ້ມເລີຍເນາະ. ບົດທີ 1 ຈະມີການສອນເລື່ອງການອອກສຽງພະຍັນຊະນະແຕ່ລະໂຕ, ກະແອັບໂຕນີ້ຈະມີເປັນຄລິບສຽງເນາະ ໃຫ້ເຮົາຟັງວ່າພະຍັນຊະນະແຕ່ລະໂຕໃນພາສາອັງກິດອອກສຽງວ່າຈັ່ງໃດ. ຕົວຢ່າງ ໂອເຄ ອາດັມຈະມາພູດເຖິງຕາລາງທຽບສຽງນະຄັບ ຕັ້ງແຕ່ A ເຖິງຕົວ C ນະຮະ ເຊິ່ງເລີ່ມຈາກ A ນັ້ນແຫຼະນະຄັບ ເຊິ່ງຈິງໆແລ້ວຄຳວ່າ A ພາສາອັງກິດໄມ່ມີນະຄັບ ມັນຄື A A ນະຮະ ມີ ນອກຈາກການອອກສຽງພະຍັນຊະນະແລ້ວ ກໍຍັງມີການສອນອອກສຽງຄຳສັບທີ່ວ່າອອກສຽງຍາກເນາະ ເຊັ່ນວ່າ Thank you ແນວນີ້ເນາະ ຕົວນີ້ອີກ Thesis, thankful, thick ແລະນັ້ນກໍແມ່ນຈຸດພິເສດຂອງປຶ້ມຫົວນີ້ເນາະ. ສ່ວນເນື້ອຫາຂອງປຶ້ມກະເປັນການພິມ ເນື້ອຫາຂອງປຶ້ມແມ່ນພິມດ້ວຍສີດຳເປັນສ່ວນຫຼາຍ. ນອກຈາກນັ້ນປຶ້ມຫົວນີ້ກໍຍັງມີຮູບປະກອບເນາະ ປະກອບໄປເປັນຊ່ວງໆ ເພື່ອວ່າເວລາເຮົາອ່ານກະບໍ່ເຮັດໃຫ້ເຮົາເບື່ອງ່າຍເກີນໄປ. ມີແຕ່ຕົວໜັງສືນີ້ແນ່ນອນວ່າໃຜກໍຢາກຫຼັບຄັນອ່ານ. ສຳລັບໃຜທີ່ຕ້ອງການສັ່ງຊື້ປຶ້ມຫົວນີ້ເນາະ ກະອິນບັອກເຂົ້າມາທີ່ເພຈຂອງພວກເຮົາໄດ້ເລີຍເນາະ ເພຈ Bookaholic Bookstore ເນາະ. ສາມາດເສີດຫາໄດ້ຢູ່ໃນເຟສບຸກເລີຍ ແລະ ອີກຊ່ອງທາງໜຶ່ງກໍຄືສາມາດໂທ ຫຼືວ່າວັອດແອັບມາໄດ້ທີ່ເບີ 02077949040 ໄດ້ຕະຫຼອດ 24 ຊົ່ວໂມງເນາະ.